ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܡܢܕܪܫ ܒܬ ܦܩܢ ܒܝܘܟܘܢ ܐܝܟ ܗܡܫܐ ܒܚܝܠܐ ܕܐܠܗܐ ܚܕܝܐ ܣܠܡܬ. ܓܘ ܕܐܗܐ ܚܘܪܙܢ ܬܘܢܝܐ ܡܟܘܦܫܐ. ܐܝܬܠܝ ܗܝܒܝ ܕܡܨܝܢ ܡܨܘܝܢ ܘܚܝܐ ܠܘܟܘܢ ܘܡܚܒܝܬܘܢ ܘܐܢܝ ܬܘܢܝ̈ܐ ܕܬܢܘܝܢ ܩܐ ܕܝܘܟ. ܐܕܝܘܡ ܝܠܗ ܫܡܐ ܕܬܘܢܝܬܐ ܡܩܕܘܣܝ. ܡܩܕܘܣܝ ܝܥܢܝ ܚܕ ܐܢܫܐ ܬܐ ܪܚܝܫܐ ܠܐܘܪܫܠܡ، ܠܩܒܪܐ ܕܡܫܝܚܐ، ܚܙܝܘ ܠܗ ܐܢ ܕܘܟܢ̈ܐ، ܝܐܡܪܝ ܠܗ ܡܩܕܘܣܝ. ܐܝܟ ܡܫܠܡܢ̈ܐ ܥܕܢܐ ܕܐܙܠܝ ܠܡܟܐ ܝܐܡܪܝ ܠܗ ܚܓܝ. ܗܕܟܐ ܐܘܦ ܐܚܢܢ ܬܐ ܪܚܝܫܐ ܙܝܪܘ ܐܢ ܕܘܟܢ̈ܐ ܝܐܡܪܝ ܠܗ ܡܩܕܘܣܝ. ܐܘܐ ܡܩܕܘܣܝ ܪܥܫ ܠܗ ܡܢ ܫܢܬܗ ܩܐ ܣܥܬ 7:50 ܕܩܝܩ̈ܐ. ܐܝܟ ܥܕܬܗ ܐܝܢܐ ܒܝܬ ܥܕܢܐ ܗܘܐ ܩܪܝܪܐ ܝܗܘܐ، ܘܠܚܝܦܗ ܫܚܝܢܐ ܝܗܘܐ، ܘܒܓܢܗ ܙܐ ܚܒܠܢܐ ܝܗܘܐ. ܘܠܐ ܝܗܘܐ ܒܢܗܝܘ ܕܦܠܛ ܗܘܐ ܡܢ ܕܡܟܬܗ ܘܥܝܢܗ ܛܝܡܐ ܠܗ ܘܛܡܝܪܗ ܒܚܠܡܢ̈ܐ ܚܒܝܛ̈ܐ ܘܚܘܪܒܫ̈ܐ ܕܚܠܝܡܐ ܗܘܐ، ܝܥܢܝ ܕܚܙܝܐ ܗܘܐ ܒܠܝܠܐ. ܗܝܓܗ ܕܟܝܪܗ ܕܬܪܥܐ ܕܐܘܬܚܗ ܠܐ ܝܗܘܐ ܕܒܝܪܐ، ܘܢܟܪܗ ܡܢ ܓܢܒܐ ܕܠܐ ܗܘܝܐ ܥܒܪ ܘܡܚܐ ܥܠ ܙܘܙ̈ܗ ܟܕ ܗܘ ܛܠܝܐ. ܐܝܬܐ ܬܘܚܡܢܗ ܟܣ ܓܢܗ ܕܓܢܒܐ ܠܐ ܐܬܐ ܒܝܘܡܐ. ܟܕ ܐܢܝ ܚܘܫܒ̈ܐ، ܝܥܢܝ ܐܢܝ ܚܝܠ̈ܐ، ܕܠܐ ܪܫܐ ܘܠܐ ܐܫܬܐ، ܘܚܕܟܐ ܦܝܫܐ ܫܢܬܐ ܓܢܒܐ ܗܘܐ ܠܗ، ܡܢ ܢܓܣܬܢ ܡܚܝ ܠܗܘܢ ܥܠ ܬܪܥܐ. ܡܩܕܘܣܝ ܥܘܓܒ ܠܗ ܘܒܘܩܪܗ ܡܢ ܓܢܗ: ܐܪܐ ܡܢܝ ܗܘܐ ܐܗܐ ܐܢܫܐ ܕܒܥܐ ܚܙܐ ܠܝ ܒܕܐܗܐ ܩܕܡܬܐ ܓܠܕܐ؟ ܡܢܕܪܫ ܡܚܝ ܠܗܘܢ ܥܠ ܬܪܥܐ، ܡܩܕܘܣܝ ܫܡܥ ܠܗ ܚܕ ܩܠܐ ܒܐܡܪܐ: ܐܝܬ ܦܣܣܐ ܕܐܘܪܢ. ܦܩܕ، ܐܡܝܪܗ ܡܩܕܘܣܝ. ܥܒܝܪܗ ܚܕ ܥܠܝܡܐ ܘܥܘܓܒ ܠܗ ܒܚܙܝܬܐ ܕܡܩܕܘܣܝ ܘܒܘܩܪܗ ܡܢܗ: ܡܝܩܪܐ ܫܡܘܐܝܠ ܠܐ ܝܠܗ ܠܐܟܐ؟ ܠܐ، ܠܐ ܝܠܗ ܠܐܟܐ، ܓܘܘܒ ܠܗ ܡܩܕܘܣܝ. ܐܝܢܐ ܡܨܬ ܣܦܪܬ ܒܚܙܝܬܐ ܕܦܪܨܘܦܐ ܕܥܠܝܡܐ، ܡܩܕܘܣܝ ܚܫܒ ܠܗ ܕܩܘܡܐ ܐܝܬ ܠܗ ܫܘܠܐ ܐܢܢܩܝܐ ܡܢ ܚܕ ܦܠܚܐ ܕܒܝܬܐ. ܒܘܬ ܕܐܗܐ ܟܕ ܠܗ ܒܝܗ ܠܬܝܒܐ، ܘܗܘܬ ܒܣܝܡܐ، ܐܡܝܪܗ ܥܠܝܡܐ، ܗܕܟܐ ܨܦܝܝ ܝܘܢ. ܒܚܫܒܢ ܕܚܒܘܠܐ ܝܘܬ، ܐܡܝܪܗ ܡܩܕܘܣܝ. ܘܗܪ ܙܐ ܐܝܬܠܘܟ ܒܝܬ ܕܐܗܐ ܣܬܘܐ ܩܪܝܪܐ ܝܠܗ ܪܒܐ. ܡܨܬ ܛܦܬ ܠܗ ܒܘܚܪܝ ܘܝܬܒܬ ܒܕܦܢܗ. ܫܩܘܠ ܡܢ ܬܡܐ ܚܕܟܐ ܩܪܫܐ ܩܕ ܒܘܫ ܨܦܝܝ ܛܦܝܐ. ܥܠܝܡܐ ܐܡܝܪܗ ܠܐ ܣܦܪܗ ܠܣܗܡܐ ܦܝܫܐ ܕܚܒܪܐ ܕܡܩܕܘܣܝ، ܫܘܪܐ ܠܗ ܠܛܦܘܝܐ ܒܘܚܪܝ. ܐܝܬܐ ܟܕ ܐܬܐ ܠܗ ܕܝܬܒܐ، ܡܢ ܢܓܣܬܢ ܚܕ ܩܛܥܐ ܕܓܝܣܐ، ܝܥܢܝ ܚܕ ܩܛܥܐ، ܐܘܐ ܥܦܪܐ ܕܓܘܕܐ. ܩܛܥ ܠܗ ܡܢ ܓܘܕܐ ܘܢܦܠ ܠܗ ܥܠ ܠܒܝܫܬܗ. ܘܝ، ܓܘܠܘܟ ܫܘܚܬܢܗ، ܐܡܝܪܗ ܡܩܕܘܣܝ. ܬܡܐ ܥܠ ܕܗܘ ܟܘܪܣܝܐ ܕܝܢܐ ܓܘܠܝ ܥܠܗ ܐܝܬ ܚܕܐ ܟܘܬܟܐ، ܫܩܘܠ ܘܬܡܙ ܠܗܘܢ. ܥܠܝܡܐ ܒܘܪܐ ܫܩܠ ܠܗ ܠܟܘܬܟܐ ܘܫܘܪܐ ܠܗ ܠܬܡܘܙܐ ܬܘܣ ܘܓܝܣܐ ܡܢ ܥܠ ܠܒܝܫܬܗ. ܘܐܝܡܢ ܕܦܪܩ ܠܗ ܟܕ ܒܥܐ ܠܗ ܕܡܬܒ ܠܗ ܟܘܬܟܐ ܠܕܘܟܗ، ܡܩܕܘܣܝ ܐܡܝܪܗ: ܒܚܫܒܢ ܓܘܠܝ ܡܠܝܐ ܠܘܟ ܥܦܪܐ. ܐܝܢܐ ܙܝܢܐ ܠܝܬ، ܐܢܐ ܒܓܢܝ ܒܬ ܬܡܙܢ ܠܗܘܢ. ܥܠܝܡܐ ܢܚܦ ܠܗ ܒܐܗܐ ܚܒܪܐ ܘܐܡܝܪܗ: ܠܐ، ܐܝܟ ܕܟܐ ܗܘܝܐ ܐܢܐ ܒܓܢܝ ܒܬ ܬܡܙܢ ܠܗܘܢ. ܘܫܘܪܐ ܠܗ ܒܫܘܠܐ. ܡܢ ܩܕܡ ܕܦܪܩ ܗܘܐ ܡܩܕܘܣܝ ܐܡܝܪܗ ܡܢܕܪܫ: ܒܚܙܝܐ ܝܘܢ ܕܚܒܘܠܐ ܝܘܬ. ܡܬܒ ܚܕܟܐ ܝܩܕܢܐ ܓܘ ܒܘܚܪܝ. ܠܐ، ܠܐ ܒܥܝܐ، ܗܘܬ ܒܣܝܡܐ، ܠܐ ܝܘܢ ܚܒܘܠܐ، ܐܡܝܪܗ ܥܠܝܡܐ. ܐܢܫܐ، ܐܝܟ ܕܠܐ ܝܘܬ ܚܒܘܠܐ، ܐܢܐ ܬܚܘܬ ܕܐܗܐ ܠܚܝܦܐ ܫܚܝܢܐ ܒܪܥܫܐ ܝܘܢ ܟܡܐ ܐܘܬܩܝ ܩܪܝܪܬܐ ܝܠܗ، ܘܐܢܬ ܠܐ ܝܘܬ ܚܒܘܠܐ؟ ܗܘܝܐ ܐܝܟ ܒܝܬܘܟ، ܘܦܘܩܕܢܘܟ ܡܢ ܡܟܡܠܢ ܡܪܝ ܥܠܝܡܐ. ܒܣ ܐܕܝܐ ܕܐܗܐ ܫܘܠܐ ܙܐ ܩܘܒܠ ܠܘܟ ܡܪܝ ܡܩܕܘܣܝ. ܗܝ ܐܝܠܗ ܓܢܬ ܡܝ̈ܐ ܙܐ ܡܬܒ ܠܗ ܥܠ ܒܘܚܪܝ. ܐܢܬ ܐܝܕܬܘܟ ܚܠܛ ܠܗܘܢ ܘܐܢܐ ܒܚܠܛܢ ܐܝܕܝ ܘܦܬܝ. ܕܠܐ ܐܪܩܠܬܐ ܥܠܝܡܐ ܡܘܟܡܠ ܠܗ ܠܦܘܩܕܢܐ ܕܡܩܕܘܣܝ، ܘܟܕ ܦܪܩ ܠܗ ܡܢ ܫܘܠܐ، ܐܡܝܪܗ ܡܩܕܘܣܝ ܐܠܗ: ܕܘܙܘܬܐ ܪܒܐ ܫܘܠܐ ܩܡ ܝܗܒܢܘܟ، ܐܝܢܐ ܠܐ ܝܘܬ ܒܚܫܒܐ ܕܚܪܒܐ ܝܠܗ، ܚܪܒܐ ܠܐ ܗܘܝܐ ܕܦܬܚܬ ܗܘܐ ܠܗ ܦܢܓܪܐ، ܚܕܟܐ ܕܠܐ ܥܓܙܬ ܡܢ ܬܢܢܐ ܕܐܘܬܩܝ. ܟܕ ܩܘܪܒܐ ܕܦܢܓܪܐ ܝܘܬ. ܐܢ ܡܘܡܟܢ ܝܠܗ ܚܕܪܝ ܩܠܐ ܒܣܘܪܝܐ ܦܠܚܬܝ. ܘܒܬ ܪܡܫܐ، ܝܥܢܝ ܬܡܠ ܕܥܒܪܗ، ܣܘܕܪܝ ܠܘܒܠܬܘ ܘܬܪܩܝܬܘ ܚܝܛܐ ܠܗܘܢ، ܘܗܠܐ ܠܐ ܝܠܗ ܡܘܝܬܘ. ܥܠܝܡܐ ܦܢܓܪܐ ܦܬܝܚܐ ܠܗ ܘܕܪܐ ܠܗ ܩܠܐ ܒܣܘܪܝܐ، ܐܝܢܐ ܠܐ ܫܡܥ ܠܗ ܓܘܘܒ. ܐܡܝܪܗ ܠܡܩܕܘܣܝ: ܠܐ ܝܠܗ ܓܘܘܒܐ. ܡܩܕܘܣܝ ܐܡܝܪܗ: ܕܪܝ ܩܠܐ ܒܡܪܓܢܝܬܐ. ܩܡܘ ܫܡܗ ܠܐ ܝܠܗ ܣܘܪܝܐ؟ ܐܡܝܪܗ ܥܠܝܡܐ: ܕܐܟܝ؟ ܠܐ ܒܥܐ ܠܝ ܕܓܪܒܬ ܗܘܐ ܠܗ ܐܗܐ ܫܡܐ ܙܐ. ܐܡܝܪܗ ܡܩܕܘܣܝ: ܡܪܓܢܝܬܐ، ܡܪܓܢܝܬܐ. ܕܪܐ ܠܗ ܩܠܐ ܗܘ ܥܠܝܡܐ، ܐܝܢܐ ܐܘܦ ܠܐ ܓܗܐ ܓܘܘܒ ܠܗ. ܗܐ ܠܐ ܝܠܗ ܓܘܘܒܐ. ܐܡܝܪܗ ܡܩܕܘܣܝ: ܚܙܝ ܒܟܬܐ، ܬܘܢܘ ܙܐ ܬܚܘܬ ܬܘܢܝ ܝܠܗ، ܝܥܢܝ ܐܘܬܚܘ ܝܠܗ ܬܚܘܬ ܐܘܬܚܐ ܕܝܝ. ܐܝܢܐ ܐܗܐ ܙܐ ܒܓܢܗ ܒܚܫܒܐ ܝܠܗ ܚܕܐ ܡܪܬܐ. ܐܕܝܘܡ ܟܐ ܒܥܝܢ ܗܘܐ ܚܕܟܐ ܓܠܕܐ ܩܝܡܢ ܗܘܐ. ܐܝܬܐ ܒܙܕܥܝܐ ܝܘܢ ܕܡܚܝܐ ܠܝ ܩܪܬܐ ܐܢ ܒܓܢܝ ܨܠܢ، ܝܥܢܝ ܨܠܐ ܟܣ ܡܪܓܢܝܬܐ ܩܕ ܫܩܠ ܠܗ ܓܘܠܐ. ܟܠܝ، ܐܢܐ ܒܬ ܐܙܠܢ ܡܝܬܢ ܣܘܕܪܘܟ، ܐܡܝܪܗ ܥܠܝܡܐ. ܘܦܠܝܛ ܠܗ ܘܒܬܪ ܚܕܟܐ ܡܘܝܐ ܠܗ ܣܘܕܪܐ. ܡܩܕܘܣܝ ܟܕ ܒܠܒܫܐ ܗܘܐ، ܐܡܝܪܗ: ܪܒܐ ܡܚܠܝܬܐ ܝܘܢ ܒܛܠܒܐ ܡܢܘܟ ܒܘܬ ܫܪܫܝܬܐ ܘܫܘܠܐ ܕܩܡ ܝܗܒܢܘܟ. ܐܝܬܐ ܐܢ ܡܘܡܟܢ ܝܠܗ ܟܘܪܣܝܐ ܕܝܢܐ ܓܘܠܝ ܥܠܗ ܚܕܟܐ ܩܪܒܢ ܠܗ، ܕܐܢܐ ܓܘܠܝ ܫܩܠܢ ܠܗ. ܘܐܢܬ ܙܐ ܡܨܬ ܝܬܒܬ، ܗܘܬ ܒܣܝܡܐ، ܓܪܘܝ ܙܐ ܕܘܢܐ ܬܡܐ، ܒܣܝܡܐ ܪܒܐ. ܥܠܝܡܘܢܐ ܟܕ ܚܙܐ ܠܗ ܕܐܗܐ ܐܢܫܐ ܒܝܗܒܐ ܝܠܗ ܦܘܩܕܢܐ ܒܬܪ ܦܘܩܕܢܐ، ܒܝܢܗ ܩܛܝܠܐ ܘܐܡܝܪܗ: ܟܐ ܗܘܝܐ ܕܬܢܝܬ ܠܝ ܕܐܗܐ ܫܡܘܐܝܠ ܐܝܡܢ ܒܬ ܕܐܪ؟ ܣܒܒ ܟܐ ܝܗܘܐ ܒܩܘܪܐ ܠܫܡܘܐܝܠ ܘܗܘ ܩܡ ܝܗܒܠ ܠܗ ܫܘܠܐ. ܐܢܐ ܠܐ ܝܕܥܢ ܩܡܘ ܠܐ ܝܬܘܢ ܝܗܒܐ ܘܥܕܐ ܚܕ ܩܐ ܐܘܕܠܐ. ܓܘܘܒ ܠܗ ܡܩܕܘܣܝ: ܠܐ، ܗܘ ܠܐ ܝܠܗ ܐܡܝܪܐ ܩܬܘܟ ܐܝܡܢ ܒܬ ܕܐܪ. ܒܘܩܪܗ ܥܠܝܡܐ: ܠܐ، ܐܡܝܪܗ ܡܩܕܘܣܝ، ܗܘ ܒܟܠܗ ܡܬܚܐ ܕܚܝܘܗ ܗܕܟܐ ܚܒܪܐ ܩܬܝ ܠܐ ܝܠܗ ܬܘܢܝܐ، ܘܐܢܐ ܠܐ ܝܘܢ ܚܙܝܘܗ، ܘܠܟܣܠܝ ܠܐ ܝܠܗ ܐܬܝܐ، ܘܠܐ ܙܐ ܒܬ ܐܬܐ. ܩܡܘ ܒܬ ܡܥܡܪܗ ܠܐ ܝܠܗ ܠܐܟܐ، ܝܥܢܝ ܒܝܬܐ ܠܐ، ܝܥܢܝ ܠܐ ܚܝܐ ܠܐܟܐ؟ ܒܘܩܪܗ ܥܠܝܡܐ ܥܓܝܒܘܬܐ. ܠܐ، ܗܘ ܟܐ ܗܘܐ ܒܛܒܩܐ ܬܪܝܢܐ، ܘܐܗܐ ܛܒܩܐ ܕܐܪܒܥܐ ܝܠܗ. ܦܬܐ ܕܥܠܝܡܐ ܣܡܩ ܠܗ ܐܝܟ ܛܬܐ ܕܩܪܘܝܐ، ܘܡܘܪܡ ܠܗ ܘܐܡܝܪܗ: ܒܐܗܐ ܩܕܡܬܐ ܗܕܟܐ ܓܠܕܐ، ܟܡܐ ܗܘܐ ܠܝ ܣܒܒ ܕܫܪܫܝܬܐ؟ ܡܩܕܘܣܝ ܓܚܟ ܠܗ ܘܐܡܝܪܗ: ܠܐ، ܠܐ ܬܚܡܢܬ ܥܠܝܡܐ، ܐܢܬ ܠܐ ܝܘܬ ܫܘܠܐ ܕܗܝܒܝ. ܐܚܟܝ ܐܢ ܒܣܡܐ ܠܘܟ، ܒܨܠܝܬܘܟ ܬܢܝ ܩܐ ܦܠܚܬܝ ܛܥܡܬܝ ܡܣܩܠܐ. ܙܝܢܐ ܠܝܬ، ܐܡܝܪܗ ܥܠܝܡܐ، ܡܢܕܪܫ ܡܚܠܝܬܐ ܒܛܠܒܐ ܝܘܢ، ܒܐܗܐ ܩܕܡܬܐ ܓܠܕܐ ܩܡ ܥܒܕܢܘܟ ܡܢ ܫܢܬܘܟ. ܘܦܠܝܛ ܠܗ ܒܥܘܓܒܐ ܡܢ ܬܡܐ، ܣܒܒ ܟܡܐ ܦܘܩܕܢ̈ܐ ܝܗܒܠ ܠܗ ܩܐܠܗ، ܡܢ ܕܗܝ ܥܕܢܬܐ ܡܦܠܘܚܐ ܝܠܗ، ܘܗܘ ܐܬܝܐ ܗܘܐ ܒܩܘܪܐ ܐܠ ܫܡܘܐܝܠ، ܘܫܡܘܐܝܠ ܠܐ ܚܝܐ ܬܡܐ ܘܡܩܕܘܣܝ ܠܐ ܝܕܥ ܠܗ ܫܡܘܐܝܠ. ܐܝܢܐ ܡܢ ܛܘܪܐ ܗܪ ܦܘܩܕܢܐ ܒܬܪ ܦܘܩܕܢܐ ܝܗܒܠ ܗܘܐ ܩܐ ܕܝܗ، ܗܠ ܕܗܝ ܥܕܢܬܐ ܕܦܠܝܛ ܠܗ. ܘܥܓܒ ܠܗ ܗܘ ܥܠܝܡܐ ܒܕܐܢܝ ܥܕܬܐ ܕܗܘ ܐܢܫܐ، ܕܗܕܟܐ ܦܘܩܕܢ̈ܐ ܝܗܒܠ ܗܘܐ ܘܟܕ ܠܐ ܗܘܐ ܬܡܘܡܐ ܫܘܠܐ ܕܗܘ ܥܠܝܡܐ. ܐܕܝܐ ܩܨܬ ܬܘܢܝܬܝ ܦܪܩ ܠܗ، ܐܝܟ ܕܐܝܬܠܢ ܥܕܬ ܕܐܡܪܚ ܚܕܟܡܐ ܡܢܕܝܢ̈ܐ، ܐܕܝܘܡ ܠܐ ܝܠܗ ܫܥܪܐ، ܐܝܢܐ ܚܕܟܡܐ ܡܢܕܝܢ̈ܐ ܩܐ ܓܚܟܐ. ܒܐܡܪܐ ܬܪܝ ܝܠ̈ܐ ܡܢ ܡܕܪܣܐ ܥܘܪܩܠܗܘܢ ܡܢ ܥܕܢܐ ܕܡܕܪܣܐ. ܡܠܦܢܐ ܒܘܩܪܗ ܡܢ ܕܗܘ ܩܕܡܝܐ، ܐܡܪܗ ܩܐ ܕܝܗ: ܩܡܘܕܝ ܥܘܪܩܠܘܟ، ܕܪܢܓ ܐܬܐ ܠܘܟ؟ ܐܡܝܪܗ: ܪܒܝ، ܙܘܙ̈ܐ ܕܝܗܘܐ ܝܗܒܠܬܗ ܝܡܝ ܩܐ ܕܝܝ ܩܐ ܡܕܪܣܐ ܛܘܠܩܐ ܠܝ ܒܐܘܪܚܐ، ܛܥܘܝܐ ܝܘܢ ܗܘܐ ܒܬܪܗ ܘܥܘܪܩܠܝ. ܩܐ ܕܗܘ ܐܚܪܢܐ ܐܡܝܪܗ: ܐܢܬ ܩܡܘܕܝ ܕܪܢܓ ܐܬܐ ܠܘܟ؟ ܐܡܝܪܗ: ܐܢܐ ܚܙܝܐ ܠܝ ܐܢܝ ܙܘܙ̈ܐ ܕܗܘ ܝܠܐ، ܐܝܢܐ ܡܘܬܒ ܠܝ ܐܩܠܝ ܒܪܝܫܗ ܩܕ ܐܘܢ ܐܙܠ ܐܢܐ ܫܩܠܢܗ. ܘܥܘܪܩܠܗ. ܐܝܐ ܚܕ. ܐܡܪܐ، ܐܝܐ ܚܕܐ ܐܚܪܬܐ ܝܠܗ. ܐܡܪܐ ܚܕܐ ܒܟܬܐ ܐܝܬ ܗܘܐ ܠܗ ܚܡܪܐ، ܩܡ ܫܡܢ̈ܐ. ܐܢܫ̈ܐ ܕܡܬܐ ܗܡܫܐ ܐܬܝ ܗܘܘ ܛܠܒܝ ܗܘܘ ܠܗ ܚܡܪܐ ܕܗܝ ܒܟܬܐ، ܠܐ ܒܠܝ ܗܘܘ ܡܦܠܚܝ ܗܘܘ ܠܗ. ܚܕ ܝܘܡܐ ܚܙܐ ܠܗ ܗܝ ܒܟܬܐ ܐܝܢܐ ܚܡܪܐ ܗܘܐ ܠܗ ܫܘܪܝܐ ܒܓܪܐ، ܗܘܝܐ ܒܓܝܪܐ. ܐܡܝܪܗ: ܐܘܐ ܒܓܝܪܐ ܡܣܟܢܐ ܕܝܠܗ، ܕܝܢ ܗܡܫܐ ܝܗܒܠܗ ܩܐ ܐܢܫ̈ܐ، ܠܐ ܒܘܠܐ ܝܢܐ ܡܦܠܘܚܐ. ܐܚܪܢܐ ܡܢ ܗܕܝܐ ܠܒܬܪ ܠܐ ܝܗܒܢ ܩܐ ܗܝܟ ܚܕ. ܘܗܪ ܕܗܝ ܥܕܢܐ ܐܬܐ ܠܗ ܚܕ ܐܢܫܐ، ܕܪܐ ܠܗ ܫܠܡܐ ܐܠܗ، ܐܡܝܪܗ ܩܐ ܕܝܗ: ܡܨܬ ܝܗܒܬ ܠܗ ܚܡܪܐ ܩܐܠܝ، ܐܙܠܢ ܡܝܢܗ ܩܡܚܝ، ܡܝܢܗ؟ ܐܡܝܪܗ ܩܐ ܕܝܗ: ܗܕܐ ܒܣ ܐܚܪܢܐ ܠܐ ܝܬܘܢ ܒܢܚܦܐ، ܠܐ ܝܬܘܢ ܒܙܕܥܝܐ ܡܢ ܐܠܗܐ؟ ܐܘܐ ܚܡܪܝ ܩܡ ܥܒܕܝܬܘܢ ܠܗ ܦܠܓܐ ܐܢܫܐ. ܚܕܐ ܐܚܪܬܐ ܒܐܡܪܢܘܟܘܢ، ܘܦܝܐ. ܐܡܪܐ ܩܐ ܚܕ ܩܫܐ ܫܘܕܪܗ ܠܚܕ ܡܬܐ ܪܚܩܐ، ܩܕ ܥܒܕ ܩܫܘܬܐ ܬܡܐ. ܐܝܡܢ ܕܝܗܘܐ ܒܪܚܫܐ، ܝܡܗ ܐܡܝܪܗ ܩܐܠܗ: ܒܪܘܢܝ، ܗܪ ܡܛܐ ܠܘܟ ܬܡܐ، ܫܕܪܬ ܠܝ ܚܕ ܟܬܒܐ ܝܢ ܐܓܪܬܐ، ܩܕ ܝܕܥܢ ܡܛܐ ܠܘܟ ܣܠܡܬ. ܐܘܐ ܚܫ ܠܗ ܡܛܐ ܠܗ ܠܡܬܐ، ܗܪ ܗܝ ܥܕܢܬܐ ܒܠܝܠܐ، ܟܬܒ ܠܗ ܚܕ ܐܓܪܬܐ ܩܐ ܝܡܗ، ܡܛܐ ܠܝ ܣܠܡܬ ܝܡܝ، ܠܐ ܬܚܡܢܬ. ܐܕܝܐ ܐܘܐ ܚܬܐ ܝܠܗ ܓܘ ܕܗܝ ܡܬܐ، ܦܠܝܛ ܠܗ ܩܡ ܬܪܥܐ، ܠܐ ܝܕܥ ܦܘܣܛܐ ܐܝܟܐ ܝܠܗ، post office، بريد. ܠܐ ܝܕܥ ܐܝܟܐ ܝܠܗ. ܚܙܐ ܠܗ ܚܕ ܝܠܐ ܙܥܘܪܐ ܬܡܐ ܛܥܘܠܐ ܩܡ ܬܪܥܐ. ܐܡܝܪܗ ܩܐܠܗ: ܬܐ ܒܪܘܢܝ، ܬܐ ܐܡܪܢܘܟ. ܐܬܐ ܠܗ ܝܠܐ ܙܥܘܪܐ، ܐܡܝܪܗ: ܝܕܥܬ ܦܘܣܛܐ ܐܝܟܐ ܝܠܗ، post office؟ ܐܡܝܪܗ: ܗܐ ܪܒܝ، ܝܕܥܢ. ܐܡܝܪܗ: ܕܢܐ ܒܠܝ ܕܪܢܐ ܐܝܐ ܐܓܪܬܝ ܠܦܘܣܛܐ. ܚܫ ܠܗ ܝܠܐ ܙܥܘܪܐ ܩܡ ܩܡ ܕܩܫܐ، ܪܘܦܝ ܠܗ ܠܦܘܣܛܐ ܐܓܪܬܐ ܘܦܠܝܛ ܠܗ. ܝܠܐ ܙܥܘܪܐ ܗܘܐ ܠܗ ܒܪܚܫܐ ܩܡ ܩܡ ܕܩܫܐ. ܩܫܐ ܐܡܝܪܗ ܩܐ ܒܟܬܗ: ܒܪܘܢܝ، ܐܬܝ ܐܬܬ ܠܥܘܡܪܐ؟ ܐܡܝܪܗ: ܠܐ. ܐܡܝܪܗ: ܐܬܬ ܒܪܘܢܝ، ܩܕ ܡܚܙܢ ܐܘܪܚܐ ܕܐܠܗܐ ܩܐܠܘܟ. ܝܠܐ ܙܥܘܪܐ ܕܥܪܗ ܓܘ ܫܩܠܗ ܓܘ ܦܬ ܩܫܐ، ܐܡܝܪܗ: ܐܬܢ ܐܘܪܚܐ ܕpost office ܠܝܬ ܗܘܐ ܒܝܕܥܝܐ، ܝܕܥܬ ܠܗ ܐܘܪܚܐ ܕܐܠܗܐ؟ ܒܣܝܡܐ ܪܒܐ. ܗܠ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܫܒܘܥܐ ܕܒܐܬܝܐ ܝܠܗ ܐܠܗܐ ܡܢܬܐ. ܐܝܬ ܠܝ ܗܝܒܝ ܒܬ ܗܘܢ ܡܘܨܘܝܬܘܢ ܚܝܠܘܟܘܢ. ܒܣܝܡܐ ܪܒܐ.